ܫܠܡܐ ܥܠܘܟܘܢ ܝܠܘܦ̈ܢ ܚܒܝܒ̈ܐ. ܐܕܝܘܡ ܐܝܬܠܢ ܕܪܫܐ ܚܕܬܐ ܡܢ ܡܢܝܘܬܐ ܣܕܪܐ ܫܬܝܬܝܐ. ܡܠܘܐܢ ܩܐ ܐܕܝܘܡ ܝܘܡܐ ܝܠܗ ܪܒܝܥܐ، ܚܙܘܬܘܢ ܓܘ ܦܬܐ ܕ175. ܒܝܠܦܚ ܓܘ ܕܐܗܐ ܕܪܫܐ ܝܠܘܦ̈ܢ ܚܒܝܒ̈ܐ، ܕܐܟܝ ܒܬ ܦܪܫܬ ܪܒܝܥܐ ܘܐܕܫܢܬ ܠܗܝ ܘܦܚܡܬ ܠܗܝ. ܕܐܟܝ ܒܬ ܦܪܫܬ ܪܒܝܥܐ ܘܐܕܫܢܬ ܠܗܝ ܘܦܚܡܬ ܠܗܝ. ܒܐܙܚ ܠܐܣܟܝܡܐ ܩܕܡܝܐ. ܐܣܟܝܡܐ ܩܕܡܝܐ، ܝܥܢܝ ܪܒܝܥܐ ܩܕܡܝܐ ܕܐܝܬܠܢ ܓܘ ܕܐܗܐ ܡܠܘܐܐ ܝܠܗ ܣܒܝܗܘܬ ܐܠܥܐ. ܣܒܝܗܘܬ ܐܠܥܐ. ܣܒܝܗܘܬ ܐܠܥܐ. ܕܝܠܝܬܐ ܕܐܗܐ ܐܣܟܝܡܐ، ܕܝܠܝܬܐ ܕܐܗܐ ܐܣܟܝܡܐ، ܟܠ ܬܪܝ ܐܠܥܐ ܒܪܩܘܒܠܝܐ ܓܘܗ ܥܡܝܨܐ ܘܣܒܝܗܐ. ܟܠ ܬܪܝ ܐܠܥܐ ܒܪܩܘܒܠ ܓܘ ܕܐܗܐ ܪܘܫܡܐ ܝܢܐ ܣܒܝܗܐ ܘܥܡܝܨܐ. ܐܝܬܠܢ ܐܘܐ ܐܠܥܐ ܣܒܝܗܐ ܝܠܗ ܡܢ ܕܐܗܐ ܐܠܥܐ ܘܝܠܗ ܥܡܝܨܐ، ܝܥܢܝ ܐܝܬܠܗ ܡܫܘܚܬܐ ܝܬܐ، نفس ܡܫܘܚܬܐ ܐܝܬܠܗ ܬܪܝ ܐܢܝ ܐܠܥܐ. ܘܐܝܬܠܢ ܐܗܐ ܐܠܥܐ ܥܡܝܨܐ ܝܠܗ ܡܢ ܐܗܐ ܐܠܥܐ، ܐܝܬܠܗ ܡܫܘܚܬܐ ܝܬܐ. ܐܙܚ ܠܐܣܟܝܡܐ ܕܬܪܝ، ܝܢ ܪܒܝܥܐ ܬܪܝ. ܐܘ ܪܒܝܥܐ ܬܪܝ ܐܝܬܠܢ ܝܠܗ ܡܬܝܚܐ. ܡܬܝܚܐ. ܕܝܠܝܬܐ ܕܐܗܐ ܐܣܟܝܡܐ ܝܠܗ ܣܒܝܗܘܬ ܐܠܥܐ ܘܐܪܒܥ ܙܘܝܬ̈ܐ ܝܢܐ ܥܡܝܨܐ. ܡܨܚ ܝܡܪܚ ܠܗ ܐܦ ܐܘܐ ܣܒܝܗܘܬ ܐܠܥܐ، ܒܣ ܫܡܐ ܒܘܫ دقيقة ܝܠܗ ܡܬܝܚܐ. ܕܝܠܝܬܐ ܕܝܗ ܝܠܗ ܣܒܝܗܘܬ ܐܠܥܐ، ܝܢ ܡܨܚ ܐܡܪܚ ܠܗ ܣܒܝܗܘܬ ܐܠܥܐ ܕܝܗ ܐܠܥܐ، ܘܬܪܝ ܐܠܥܐ ܥܡܝܨܐ ܐܝܬܠܗ، ܝܥܠܐ ܡܢ ܕܐܘܐ ܐܠܥܐ، ܐܘܐ ܐܠܥܐ، ܡܢ ܕܐܗܐ ܐܠܥܐ، ܘܐܝܬܠܗ ܐܪܒܥ ܙܘܝܬ̈ܐ ܥܡܝܨܐ. ܐܪܒܥ ܙܘܝܬ̈ܐ ܥܡܝܨܐ، ܐܪܒܥܬܢܝ ܙܘܝܬ̈ܐ ܕܝܗ ܝܠܘܦ̈ܢ ܚܒܝܒ̈ܐ ܝܢܐ ܙܩܝܦܐ. ܐܪܒܥܬܢܝ ܙܘܝܬ̈ܐ ܕܝܗ ܝܢܐ ܙܩܝܦܐ. ܝܥܢܝ ܐܪܒܥܬܢܝ ܙܘܝܬ̈ܐ ܕܝܗ ܝܢܐ 90 ܕܪ̈ܓܐ. ܐܦ ܐܝܐ ܦܠܛܐ 90، ܐܝܐ 90، ܐܝܐ 90. ܐܝܬܠܢ ܐܣܟܝܡܐ ܕܬܠܬܐ ܝܠܗ ܦܬܝܚܐ. ܐܣܟܝܡܐ ܕܬܠܬܐ ܐܝܬܠܢ ܦܬܝܚܐ. ܦܬܝܚܐ. ܐܝܬܠܗ ܕܝܠܝܬܐ ܕܝܗ ܝܠܗ ܣܒܝܗܘܬ ܐܠܥܐ ܘܐܪܒܥ ܐܠܥܐ ܥܡܝܨܐ. ܝܥܢܝ ܐܪܒܥܬܢܝ ܐܠܥܐ ܝܢܐ ܫܘܝܐ. ܐܪܒܥܬܢܝ ܐܠܥܐ ܝܢܐ ܫܘܝܐ. ܐܝܬܠܢ ܐܣܟܝܡܐ ܕܐܪܒܥܐ. ܐܝܬܠܢ ܐܣܟܝܡܐ ܪܒܝܥܝܐ، ܪܒܝܥܐ. ܐܝܬܠܢ ܡܪܒܥܐ، ܡܪܒܥܐ. ܐܘܐ ܫܡܐ ܒܘܫ دقيقة، ܫܡܐ ܒܘܫ دقيقة ܝܠܗ ܡܪܒܥܐ، ܘܝܡܨܚ ܝܡܪܚ ܠܗ ܝܠܗ ܣܒܝܗܘܬ ܐܠܥ̈ܐ، ܐܪܒܥ ܐܠܥ̈ܐ ܥܡܝܨ̈ܐ ܘܐܪܒܥ ܙܘܝܬ̈ܐ ܥܡܝܨ̈ܐ. ܚܕ ܡܢ ܕܝܠܝܬ̈ܐ ܕܡܪܒܥܐ، ܐܪܒܥܬܢܝ ܐܠܥ̈ܐ ܝܢܐ ܥܡܝܨ̈ܐ. ܐܝܬܠܗܝ ܡܫܘܚܬܝܬ̈ܐ. ܝܥܢܝ ܐܟܐ ܐܝܬܠܢ 10 ܣܢܬܝܡܬܪ̈ܐ، ܐܦܢ ܬܠܬܐ ܐܚܪ̈ܢܐ ܦܝܫܝ 10 ܣܢܬܝܡܬܪ̈ܐ، ܘܕܐܗܐ ܕܝܠܝܬܐ ܐܚܪܬܐ ܐܝܬܠܢ ܐܪܒܥ ܙܘܝܬ̈ܐ ܥܡܝܨ̈ܐ، ܐܪܒܥ ܙܘܝܬ̈ܐ ܥܡܝܨ̈ܐ، ܘܐܪܒܥܬܢܝ ܙܘܝܬ̈ܐ ܝܢܐ 90 ܕܪ̈ܓܐ. ܐܙܚ ܠܐܣܟܝܡܐ ܕܚܡܫܐ. ܐܝܬܠܢ ܪܒܝܥܝܐ ܕܡܘܬ ܡܨܛܠܝܢܐ. ܕܡܘܬ ܡܨܛܠܝܢܐ، ܐܝܬܠܗ ܬܪܝ ܐܠܥ̈ܐ ܣܒܝܗ̈ܐ ܘܬܪܝ ܐܠܥ̈ܐ ܠܐ ܣܒܝܗ̈ܐ. ܐܝܬܠܗ ܬܪܝ ܐܠܥ̈ܐ ܣܒܝܗ̈ܐ، ܐܘܐ ܐܠܥܐ ܡܢ ܕܐܘܐ ܐܠܥܐ ܝܢܐ ܣܒܝܗ̈ܐ، ܘܐܝܬܠܗ ܬܪܝ ܐܠܥ̈ܐ ܠܐ ܣܒܝܗ̈ܐ، ܐܘܐ ܐܠܥܐ ܡܢ ܕܐܘܐ ܐܠܥܐ. ܐܚܢܝ ܐܡܝܪܢ ܐܠܥ̈ܐ ܣܒܝܗ̈ܐ، ܐܢ ܬܪܝ ܐܠܥ̈ܐ ܝܢܐ ܕܠܐ ܩܛܥܝ ܐܚܕܕܐ ܓܘ ܗܝܟ ܢܘܩܙܐ. ܠܐ ܩܛܥܝ ܐܚܕܕܐ ܓܘ ܗܝܟ ܢܘܩܙܐ، ܐܢ ܬܪܝ ܐܠܥ̈ܐ ܠܐ ܩܛܥܝ ܐܚܕܕܐ، ܒܣ ܐܝܢܐ ܐܢ ܬܪܝ ܩܛܥܝ ܐܚܕܕܐ. ܐܣܟܝܡܐ ܝܠܗ ܕܡܘܬ ܡܨܛܠܝܢܐ. ܕܡܘܬ ܡܨܛܠܝܢܐ. ܚܕ ܡܥܝܪܢܘܬܐ ܐܝܬܠܢ ܝܠܘܦܢ ܚܒܝܒ̈ܐ. ܚܕ ܡܥܝܪܢܘܬܐ، ܚܕܐ ملاحظة، ܙܘܝܬ̈ܐ ܓܘܝܐ ܕܪܒܝܥܐ. ܫܘܐ 360 ܕܪ̈ܓܐ. ܐܝܐ ܗܘܝܐ ܠܒܠܘܟܘܢ، ܙܘܝܬ̈ܐ ܓܘܝܐ ܟܠ ܐܣܟܝܡܐ ܪܒܝܥܝܐ، ܟܠ ܫܟܠܐ ܪܒܝܥܝܐ، ܫܘܐ 360 ܕܪ̈ܓܐ. ܝܥܢܝ ܕܝܗ ܐܢ ܥܒܕܢ ܠܗ ܟܘܢܫܐ، ܐܢ ܬܠܬܐ ܙܘܝܬ̈ܐ، ܐܢ ܐܪܒܥܐ ܙܘܝܬ̈ܐ، ܦܠܛܝ ܠܝ 360 ܕܪ̈ܓܐ. ܟܠ ܐܣܟܝܡܐ ܪܒܝܥܝܐ ܙܘܝܬ̈ܐ ܕܝܗ ܝܢܐ 360 ܕܪ̈ܓܐ. ܡܚܕܝ ܠܗ ܡܪܒܥܐ، 90 ܘ90، 180، ܐܝܬܠܢ 180 ܘ180، 360 ܕܪ̈ܓܐ. ܗܪ ܗܕܟ ܐܢ ܐܣܟܝܡ̈ܐ ܐܚܪ̈ܢܐ ܙܐ، ܐܢ ܫܩܠܚ ܠܗܝ ܡܫܘܚܬܝܗܝ ܦܠܛܐ ܠܢ 360. ܕܝܗ ܦܬܘܚܘܢ ܦܬܐ ܕ176، ܝܐܙܚ ܠܛܘܦܣܐ ܩܕܡܝܐ. ܗܠ ܫܡܐ ܒܘܫ دقيقة. ܠܟܠ ܡܢ ܐܣܟܝܡ̈ܐ ܕܐܬܝ. ܠܐܟܐ ܐܝܬܠܢ ܬܠܬܐ ܐܣܟܝܡ̈ܐ، ܛܠܒܐ ܝܠܗ ܡܢܢ ܫܡܐ ܒܘܫ دقيقة ܕܐܢܝ ܬܠܬܐ ܐܣܟܝܡ̈ܐ. ܐܘ ܐܣܟܝܡܐ ܚܕ. ܐܙܚ ܐܣܟܝܡܐ ܬܪܝ. ܐܘ ܐܣܟܝܡܐ ܬܪܝ. ܘܐܝܬܠܢ ܐܣܟܝܡܐ ܕܬܠܬܐ. ܐܘ ܐܣܟܝܡܐ ܕܬܠܬܐ. ܩܪܚ ܠܗ ܫܘܐܠܢ. ܗܠ ܫܡܐ ܒܘܫ دقيقة ܠܟܠ ܐܣܟܝܡܐ ܕܐܬܐ. ܫܘܐܠܐ ܛܠܒܐ ܝܠܗ ܡܢܢ ܫܡܐ ܒܘܫ دقيقة، ܝܥܢܝ ܐܘ ܫܡܐ ܒܘܫ ܕܪܣ ܩܐ ܕܐܢܝ ܐܣܟܝܡ̈ܐ. ܐܝܬܠܢ ܐܣܟܝܡܐ ܩܕܡܝܐ، ܐܡܪܚ ܠܗ ܦܬܝܚܐ، ܐܣܟܝܡܐ ܕܬܪܝ ܝܠܗ ܡܪܒܥܐ، ܘܐܣܟܝܡܐ ܕܬܠܬܐ ܝܠܗ ܣܒܝܗܘܬ ܐܠܥܐ. ܣܒܝܗܘܬ ܐܠܥܐ. ܕܝܐ ܐܟܠܬܐ. ܐܝܬܠܢ ܣܒܝܗܘܬ ܐܠܥܐ. ܦܬܝܚܐ، ܡܪܒܥܐ، ܣܒܝܗܘܬ ܐܠܥܐ. ܝܠܘܦܢ ܚܒܝܒܐ، ܐܕܝܐ ܡܢ ܚܕܕܐ ܐܙܚ ܠܦܬܐ ܕ177. 177 ܐܝܬܠܢ ܕܘܪܫܐ. ܕܘܪܫܐ ܓܘ ܦܬܐ ܕ177. ܗܠ ܫܡܐ ܒܘܫ دقيقة ܠܟܠ ܐܣܟܝܡܐ. ܐܝܬܠܢ ܐܣܟܝܡܐ ܬܠܬܐ. ܐܣܟܝܡܐ ܩܕܡܝܐ. ܐܝܬܠܢ ܐܣܟܝܡܐ ܬܪܝ. ܐܣܟܝܡܐ ܬܠܬܐ. ܝܠܘܦܢ ܚܒܝܒܐ ܩܡ ܝܗܒܠ ܠܢ ܓܘ ܕܐܘܐ ܫܘܐܠܐ ܐܢܝ ܬܠܬܐ ܐܣܟܝܡ̈ܐ، ܛܠܒܐ ܝܠܗ ܡܢܢ ܫܡܐ ܒܘܫ دقيقة ܠܟܠ ܐܣܟܝܡܐ. ܐܢ ܐܬܚ ܠܬܠܬܐ ܐܣܟܝܡܐ، رقم 3، ܠܐܟܐ ܐܝܬܠܢ ܐܗܐ ܐܣܟܝܡܐ ܬܪܝ ܐܠܥ̈ܐ ܓܘܗ ܕܝܗ ܝܢܐ ܣܒܝܗ̈ܐ، ܬܪܝ ܐܠܥ̈ܐ ܝܢܐ ܣܒܝܗ̈ܐ، ܐܘܐ ܐܠܥܐ ܡܢ ܕܐܘܐ ܐܠܥܐ، ܐܝܢܐ ܐܢ ܬܪܝ ܐܠܥ̈ܐ ܐܚܪ̈ܢܐ ܠܐ ܝܢܐ ܣܒܝܗ̈ܐ. ܐܝܐ ܕܝܠܝܬܐ ܝܠܗ ܕܐܣܟܝܡܐ ܕܡܘܬ ܡܨܛܠܝܢܐ، ܕܡܘܬ ܡܨܛܠܝܢܐ. ܚܕ ܡܢ ܕܝܠܝܬ̈ܐ ܕܡܘܬ ܡܨܛܠܝܢܐ ܝܠܗ ܐܝܬܠܗ ܬܪܝ ܐܠܥ̈ܐ ܣܒܝܗ̈ܐ ܒܪܩܘܒܠܝ̈ܐ ܘܬܪܝ ܐܠܥ̈ܐ ܠܐ ܣܒܝܗ̈ܐ. ܫܡܐ ܒܘܫ دقيقة ܝܠܗ ܕܡܘܬ ܡܨܛܠܝܢܐ. ܐܝܬܠܢ ܐܣܟܝܡܐ ܕܐܪܒܥܐ، ܐܣܟܝܡܐ ܕܐܪܒܥܐ ܒܠܟܐ ܪܒܐ ܡܢܘܟܘܢ ܒܐܡܪܝ ܫܡܐ ܒܘܫ دقيقة ܠܐܗܐ ܐܣܟܝܡܐ ܝܠܗ ܦܛܝܚܐ. ܫܟܠܐ ܕܝܗ ܝܠܗ ܐܝܟ ܦܛܝܚܐ. ܒܣ ܠܐ ܢܫܘܬܘܢ، ܫܘܪܝܐ ܕܕܪܫܐ ܐܡܝܪܢ ܚܕ ܡܢ ܕܝܠܝܬ̈ܐ ܕܦܛܝܚܐ، ܚܕ ܡܢ ܕܝܠܝܬ̈ܐ ܕܦܛܝܚܐ ܐܝܬܠܗ ܣܒܝܗܘܬ ܐܠܥ̈ܐ ܘܐܪܒܥ ܐܠܥ̈ܐ ܥܡܝܨ̈ܐ. ܝܥܢܝ ܝܠܗ ܣܒܝܗܘܬ ܐܠܥ̈ܐ ܘܐܪܒܥ ܐܠܥ̈ܐ ܥܡܝܨ̈ܐ. ܝܥܢܝ ܐܪܒܥܬܢܝܗܝ ܐܠܥ̈ܐ ܓܘ ܦܛܝܚܐ ܝܢܐ ܥܡܝܨ̈ܐ، ܝܥܢܝ ܝܢܐ ܚܕ ܡܫܘܚܬܐ، ܐܪܒܥܬܢܝܗܝ ܐܠܥ̈ܐ. ܒܣ ܐܢ ܚܙܚ ܓܘ ܕܐܗܐ ܐܣܟܝܡܐ ܐܝܬܠܢ ܬܪܝ ܐܠܥ̈ܐ ܫܘܝܐ ܝܢܐ ܘܬܪܝ ܐܠܥ̈ܐ ܠܐ ܫܘܝܐ، ܠܐ ܝܢܐ ܡܚܕܢ ܐܚܪܢܐ، ܝܢܐ ܒܘܫ ܝܪ̈ܝܟܐ ܡܢܝܗܝ. ܦܠܐܟܐ ܐܗܐ ܐܣܟܝܡܐ ܠܐ ܦܐܫ ܦܛܝܚܐ، ܐܗܐ ܐܣܟܝܡܐ ܡܨܚ ܡܫܡܗܚ ܠܗ ܒܪܒܝܥܐ، ܒܠܚܘܕ، ܪܒܝܥܐ. ܫܡܐ ܕܝܗ ܦܐܫ ܪܒܝܥܐ، ܝܥܢܝ ܐܝܬܠܗ ܐܪܒܥܐ ܐܠܥ̈ܐ ܘܐܪܒܥܐ ܙܘܝܬ̈ܐ ܒܠܚܘܕ. ܠܐ ܡܨܚ ܐܡܪܚ ܩܐ ܕܝܗ ܝܠܗ ܦܛܝܚܐ. ܩܡܘ؟ ܣܒܒ ܐܠܥ̈ܐ ܕܝܗ ܠܐ ܝܢܐ ܥܡܝܨ̈ܐ، ܠܐ ܝܠܗ ܚܕ ܡܫܘܚܬܐ. ܝܙܚ ܠܐܣܟܝܡܐ ܕܚܡܫܐ، ܐܢ ܚܙܚ ܕܝܗ ܐܝܬܠܗ ܐܪܒܥ ܐܠܥ̈ܐ ܥܡܝܨ̈ܐ، ܐܝܬܠܗ ܐܪܒܥ ܙܘܝܬ̈ܐ ܥܡܝܨ̈ܐ، ܐܢܝ ܕܝܠܝܬ̈ܐ ܝܢܐ ܕܝܠܝܬ̈ܐ ܕܡܪܒܥܐ. ܝܥܢܝ ܐܗܐ ܐܣܟܝܡܐ ܫܡܐ ܒܘܫ دقيقة ܝܠܗ ܡܪܒܥܐ. ܫܡܐ ܒܘܫ دقيقة ܩܐ ܕܝܗ ܝܠܗ ܡܪܒܥܐ. ܚܕܐ ܓܗܐ ܐܚܪܬܐ ܒܬ ܬܢܢ ܩܐܠܘܟܘܢ ܐܝܐ ܡܥܝܪܢܘܬܐ ܝܠܘܦܢ ܚܒܝܒ̈ܐ، ܙܘܝܬ̈ܐ ܓܘܝܐ ܕܪܒܝܥܐ ܫܘܐ 360 ܕܪܓܐ. ܝܥܢܝ ܐܢ ܥܒܕܬ ܟܘܢܫܐ ܐܪܒܥ ܙܘܝܬ̈ܐ ܕܝܗ ܦܠܛܝ ܠܢ 360 ܕܪܓܐ. ܐܝܬܠܢ ܚܕܟܡܐ ܫܘܐܠ̈ܐ ܗܪ ܓܘ ܦܐܬܐ ܕ177، ܩܪܢ ܠܗ ܩܐܠܘܟܘܢ. ܟܬܘ ܟܠ ܦܬܓܡܐ ܒܝܗܒܠܬܐ ܕܫܡܐ ܒܘܫ دقيقة ܠܐܣܟܝܡܐ. ܟܬܘ ܟܠ ܦܬܓܡܐ ܒܝܗܒܠܬܐ ܕܫܡܐ ܒܘܫ دقيقة ܠܐܣܟܝܡܐ. ܕܐܫܬܐ ܐܝܬܠܢ، ܐܢ ܗܘܐ ܟܠ ܬܪܝ ܐܠܥ̈ܐ ܒܪܩܘܒܠܝ̈ܐ ܓܘ ܪܒܝܥܐ ܣܒܝܗ̈ܐ، ܪܒܝܥܐ ܝܠܗ. ܐܢ ܗܘܐ ܟܠ ܬܪܝ ܐܠܥ̈ܐ ܒܪܩܘܒܠܝ̈ܐ ܓܘ ܪܒܝܥܐ ܣܒܝܗ̈ܐ، ܪܒܝܥܐ ܝܠܗ، ܐܡܪܚ ܠܗ ܣܒܝܗܘܬ ܐܠܥ̈ܐ. ܣܒܝܗܘܬ ܐܠܥ̈ܐ. ܐܝܬܠܢ ܕܫܒܥܐ، ܐܢ ܗܘܐ ܠܣܒܝܗܘܬ ܐܠܥ̈ܐ ܐܪܒܥ ܙܘܝܬ̈ܐ ܙܩܝܦ̈ܐ، ܣܒܝܗܘܬ ܐܠܥ̈ܐ ܝܠܗ ܡܬܝܚܐ. ܐܢ ܗܘܐ ܠܣܒܝܗܘܬ ܐܠܥ̈ܐ ܐܪܒܥ ܙܘܝܬ̈ܐ ܙܩܝܦ̈ܐ، ܣܒܝܗܘܬ ܐܠܥ̈ܐ ܝܠܗ ܡܬܝܚܐ. ܘܐܝܬܠܢ ܬܡܢܝܐ، ܐܢ ܗܘܐ ܠܡܬܝܚܐ ܐܪܒܥ ܐܠܥ̈ܐ ܥܡܝܨ̈ܐ، ܡܬܝܚܐ ܝܠܗ ܡܪܒܥܐ. ܐܢ ܗܘܐ ܠܡܬܝܚܐ ܐܪܒܥ ܐܠܥ̈ܐ ܥܡܝܨ̈ܐ، ܡܬܝܚܐ ܝܠܗ ܡܪܒܥܐ. ܠܐܟܐ ܡܚܕܘܬܘܢ ܫܡܥܐ ܝܠܘܦܢ ܚܒܝܒ̈ܐ، ܓܘ ܕܐܘܐ ܫܘܐܠ ܗܘܠܗ ܒܐܡܪܐ ܐܢ ܗܘܐ ܠܡܬܝܚܐ. ܝܥܢܝ ܐܚܢܝ ܕܝܗ ܡܨܚ ܐܦ ܐܘܐ ܐܡܪܚ ܠܗ ܡܬܝܚܐ، ܒܣ ܫܡܐ ܒܘܫ دقيقة، ܫܡܐ ܒܘܫ دقيقة ܝܠܗ ܡܪܒܥܐ. ܫܡܐ ܒܘܫ دقيقة ܝܠܗ ܡܪܒܥܐ. ܐܙܠܚ ܠܕܘܪܫܐ ܐܚܪܢܐ ܝܠܘܦܢ ܚܒܝܒ̈ܐ، ܗܪ ܓܘ ܦܐܬܐ ܕ177. ܕܘܪܫܐ ܐܚܪܢܐ ܓܘ ܦܐܬܐ ܕ177. ܗܠ ܫܡܐ ܒܘܫ دقيقة ܠܟܠ ܐܣܟܝܡܐ. ܐܝܬܠܢ ܐܣܟܝܡܐ ܕܬܫܥܐ. ܐܝܬܠܢ ܚܕ ܐܣܟܝܡܐ ܐܚܪܢܐ. ܗܘ ܕ10. ܐܝܬܠܢ 11. ܐܝܬܠܢ ܐܣܟܝܡܐ ܐܚܪܢܐ. ܐܝܬܠܢ ܐܣܟܝܡܐ 13. ܐܝܬܠܢ ܐܣܟܝܡܐ ܕ14. ܡܐܟ ܕܐܡܝܪܝ ܩܐܠܘܟܘܢ، ܐܗܐ ܫܘܐܠܐ ܝܠܗ ܓܘ ܦܬܐ ܕ177. ܛܠܒܐ ܝܠܗ ܡܢܢ ܗܠ ܫܡܐ ܒܘܫ دقيقة ܠܟܠ ܐܣܟܝܡܐ، ܗܠ ܫܡܐ ܒܘܫ دقيقة ܠܟܠ ܐܣܟܝܡܐ. ܐܬܚ ܐܣܟܝܡܐ ܩܕܡܝܐ، ܡܐܟ ܕܚܙܝܐ ܐܝܬܠܢ ܐܪܒܥ ܐܠܥ̈ܐ ܥܡܝܨ̈ܐ ܘܐܪܒܥ ܙܘܝܬ̈ܐ ܥܡܝܨ̈ܐ، ܐܗܐ ܐܣܟܝܡܐ ܦܐܫ ܡܪܒܥܐ. ܓܘ ܐܣܟܝܡܐ ܕ10 ܐܝܬܠܢ ܐܪܒܥ ܐܠܥ̈ܐ ܥܡܝܨ̈ܐ، ܡܐܟ ܚܕܕܐ. ܒܣ ܡܘܕܝ ܐܝܬܠܢ ܓܘ ܙܘܝܬ̈ܐ ܓܘܝ̈ܐ؟ ܐܝܬܠܢ ܟܠ ܬܪܝ ܙܘܝܬ̈ܐ ܒܪܩܘܒܠܝ̈ܐ ܝܢܐ ܫܘܝ̈ܐ. ܝܥܢܝ ܐܝܐ ܒܪܩܘܒܠ ܕܐܝܐ ܝܠܗ ܚܕ ܡܫܘܚܬܐ ܝܢܐ ܥܡܝܨ̈ܐ، ܘܐܝܐ ܒܪܩܘܒܠ ܕܐܝܐ ܝܢܐ ܚܕ ܡܫܘܚܬܐ ܝܢܐ ܥܡܝܨ̈ܐ. ܐܢܝ ܬܪܝ ܙܘܝܬ̈ܐ ܝܢܐ ܚܪܝܦ̈ܐ، ܐܢܝ ܬܪܝ ܙܘܝܬ̈ܐ ܝܢܐ ܫܗܝ̈ܐ. ܐܗܐ ܐܣܟܝܡܐ ܫܡܐ ܒܘܫ دقيقة ܩܐ ܕܝܗ ܝܠܗ ܦܬܝܚܐ. ܐܬܚ ܠܐܣܟܝܡܐ ܕ11، ܐܝܬܠܢ ܬܪܝ ܐܠܥ̈ܐ ܒܪܩܘܒܠܝ̈ܐ ܝܢܐ ܚܕ ܡܫܘܚܬܐ، ܘܬܪܝ ܐܠܥ̈ܐ ܒܪܩܘܒܠܝ̈ܐ ܝܢܐ ܚܕ ܡܫܘܚܬܐ، ܘܐܝܬܠܢ ܐܪܒܥܐ ܙܘܝܬ̈ܐ ܥܡܝܨ̈ܐ. ܝܥܢܝ ܟܠ ܬܪܝ ܐܠܥ̈ܐ ܒܪܩܘܒܠܝ̈ܐ ܝܢܐ ܚܕ ܡܫܘܚܬܐ، ܐܘܐ ܦܐܫ ܡܬܝܚܐ. ܐܝܬܠܢ ܐܣܟܝܡܐ ܐܚܪܢܐ، ܐܣܟܝܡܐ ܐܚܪܢܐ 12، ܠܐܟܐ ܐܝܬܠܢ ܟܠ ܬܪܝ ܐܠܥ̈ܐ ܝܢܐ ܥܡܝܨ̈ܐ، ܘܐܝܬܠܢ ܙܘܝܬ̈ܐ ܟܠ ܬܪܝ ܒܪܩܘܒܠ ܚܕܕܐ ܝܢܐ ܥܡܝܨ̈ܐ. ܠܐܟܐ ܡܨܚ ܐܗܐ ܐܣܟܝܡܐ ܐܡܪܚ ܠܗ ܣܒܝܗܘܬ ܐܠܥ̈ܐ. ܣܒܝܗܘܬ ܐܠܥ̈ܐ. ܣܒܝܗܘܬ ܐܠܥ̈ܐ. ܐܙܚ ܐܣܟܝܡܐ ܕ13، ܝܠܘܦܢ ܚܒܝܒܐ ܒܣ ܡܫܡܘܢ ܠܐܟܐ ܪܒܐ ܨܦܝܝ ܓܘ ܐܣܟܝܡܐ ܕ13، ܠܐܟܐ ܠܝܬ ܠܗ ܗܝܟ ܕܝܠܝܬܐ. ܣܒܒ ܟܠ ܙܘܝܬܐ ܝܠܗ ܚܕ ܡܫܘܚܬܐ، ܘܟܠ ܐܠܥܐ ܝܠܗ ܚܕ ܡܫܘܚܬܐ. ܐܗܐ ܐܣܟܝܡܐ ܦܐܫ ܪܒܝܥܐ ܒܠܚܘܕ. ܝܥܢܝ ܫܡܐ ܒܘܫ دقيقة ܩܐ ܕܝܗ ܝܠܗ ܪܒܝܥܐ. ܫܡܐ ܕܝܗ ܡܨܚ ܐܡܪܚ ܠܗ ܪܒܝܥܐ. ܝܢ ܪܒܝܥܝܐ. ܪܒܝܥܐ ܝܢ ܪܒܝܥܝܐ. ܩܐ ܡܘܕܝ ܪܒܝܥܝܐ؟ ܣܒܒ ܐܝܬܠܗ ܐܪܒܥ ܐܠܥ̈ܐ ܘܐܪܒܥ ܙܘܝܬ̈ܐ. ܘܐܣܟܝܡܐ ܐܚܪܝܐ ܐܝܬܠܢ ܕܡܘܬ ܡܨܛܠܝܢܐ. ܕܡܘܬ ܡܨܛܠܝܢܐ. ܝܠܘܦܢ ܚܒܝܒ̈ܐ، ܦܬܘܚܘܢ ܦܬܐ ܕ178، ܫܘܐܠܐ ܕ26. ܫܘܐܠܐ ܕ26. ܓܘ ܐܗܐ ܫܘܐܠܐ ܗܘܠܗ ܝܗܒܠ ܠܢ ܙܘܝܬܐ ܕܓܡܠ 47 ܕܪ̈ܓܐ، ܙܘܝܬܐ ܕܒܝܬ ܝܠܗ ܬܠܝܩܬܐ، ܘܙܘܝܬܐ ܕܪܝܫ ܝܠܗ ܬܠܝܩܬܐ، ܙܘܝܬܐ ܕܕܠܬ. ܠܐܟܐ ܒܐܡܪܐ ܝܠܗ ܫܘܐܠܐ ܕ26، ܐܫܟܚ ܡܫܘܚܬܐ ܙܘܝܬܐ ܪܝܫ ܕܠܬ ܓܡܠ. ܛܠܒܐ ܝܠܗ ܡܢܢ ܡܫܘܚܬܐ ܙܘܝܬܐ ܕܪܝܫ ܕܠܬ ܓܡܠ. ܐܗܐ ܙܘܝܬܐ ܟܡܐ ܦܠܛܐ. ܡܐܟ ܕܐܡܝܪܝ ܩܐܠܘܟܘܢ ܓܘ ܫܪܝܬܐ ܕܕܪܫܢ، ܙܘܝܬ̈ܐ ܕܪܒܝܥܐ ܓܘܝܐ ܝܢܐ 360. ܡܢ ܕܐܢ 360 ܐܝܬܠܢ 47. ܠܐ ܢܫܘܬܘܢ ܐܝܬܠܢ ܙܘܝܬܐ ܕܪܝܫ ܘܙܘܝܬܐ ܕܒܝܬ ܝܢܐ ܙܩܝܦ̈ܐ. ܙܘܝܬܐ ܙܩܝܦܬܐ ܝܠܗ 90. ܫܘܐܠܢ ܕܐܟܝ ܦܐܫ؟ ܝܐܡܪܚ 360 ܒܨܪ 90، ܝܬܝܪ 90، ܙܘܝܬܐ ܕܪܝܫ ܘܙܘܝܬܐ ܕܒܝܬ ܝܠܗ 90، ܝܬܝܪ 47. ܐܝܬܠܢ ܒܨܪ ܘܝܬܝܪ، ܐܕܝܠܗ ܓܘ ܩܫܬܐ ܒܝܗܒܚ ܩܕܡܝܐ، 0 0 7، 9 ܝܬܝܪ 9، 18، ܘ4، 22. ܐܝܬܠܢ 360 ܒܨܪ 22، ܦܠܛܐ ܠܢ 133. 133 ܡܫܘܚܬܐ ܙܘܝܬܐ ܕܕܠܬ. 133 ܕܪ̈ܓܐ. ܗܠ ܐܟܐ ܝܠܘܦܢ ܚܒܝܒ̈ܐ ܒܐܬܝܐ ܠܚܘܬܡܐ ܕܐܗܐ ܕܪܫܐ، ܗܠ ܬܦܩܚ ܒܝܘܟܘܢ ܕܪܫܐ ܐܚܪܢܐ، ܦܘܫܘܢ ܒܫܝܢܐ.